ଭିଟୁ ହେଇଗଲା ବୋଧେ ହେଇଗଲା ଯଦି ତାହେଲେ କିଛି କୁହ କେହି ଯିବୁ ଡ୍ୟୁଟି ଯିବା ସକ୍ସ ଆଣିକି ବସିଛୁ ସକ୍ସ ଶୋଇ ମୋର ଡ୍ୟୁଟି ଯିବୁ ଆଚ୍ଛା କୋଉଥିରେ ଯିବୁ ମୋ ବସ୍ ଆସିବ କମ୍ପାନୀ ବସ୍ ତାପରେ ବସ୍ ନା ମୋ ବସ୍ ଆସି ତ ମତେ ନବା ପାଇଁ ବସ୍ ହିଁ ଆସୁଛି ଆଉ କିଛି କହିବି ମୁଁ କହିବା ପାଇଁ ଚାହୁଁଛି କି ଏମିତି ମାନେ କପଲ୍ସ ମାନେ ନା 2 ଜଣ ଇନକମ୍ କରିବା ସବୁଠୁ ବେଟର ଆଚ୍ଛା ଫ୍ୟାମିଲି ହ୍ୟାପି ହ୍ୟାପି ଚାଲିବ ଯେମିତି କି ଆମର ଚାଲିଛି ହ୍ୟାପି ଚାଲିଛି ନା ଆଉ ଆଚ୍ଛା ଆଉ ଏଇଠି ମୋତେ ଛାଡ଼ିବା ପାଇଁ ତମେ ଯିବନି ମୋତେ ଛାଡ଼ି ପାରୁନି ତ ସେଇଟା ହିଁ ଭଲ ପାଏ ନା ଆଉ 12 ବର୍ଷ ହେଲାଣି ମୁଁ ଭଲ ପାଇବା ଚାଲିଛି ଆଉ କ'ଣ अच्छा अब बॉस पर चल हे गाइस जय जगन्नाथ हाय हाय आउट ऑन हाय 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 बापा कहि कि पुणी दूल कि ना पड़ीगला दूल कि ना पड़ीगला ओहो आंठू छिड़ीगला कि रे ओ धन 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 तो आंठू छिड़ीगला लो आंठू छिड़ी देला तो कौन ना मना करछि ना आना बोली हैं मना करछि ना आना बोली पड़ीगला ताकू काईकी नेकी जाउछु काईकी ताको नेकी बे ता आंठू छिड़े ता औषध नै मारी ता नेकी जा औषध मारी ते खाउली चीज बा दरकार नै ना औषध गडरेज रे अछि जानि से थाउ तार किछि छोड़े छाड़े कि नै गला दी थर हमर ई छ पड़ीगला हम सानो छुआटा हमर पड़ीगला ए देख ये कांदुची देख कांदी मारने କ'ଣ କରୁଥିଲେ ଏବେ ଡ୍ୟୁଟି ଯାଉଛୁ ନା ଡ୍ୟୁଟି ଯାଉଛି ଦେଖ ଜଣେ ଡ୍ୟୁଟି ଯାଉଛି 3 ଜଣ ଛାଡ଼ିତେ ଯାଉଛୁ ଏଇ ଜଣେ ଧରିଛି ଆମର ଆପ୍ରୋନ ଆଉ ଜଣେ ହାତ ଧରିଛି ଆଉ ଜଣେ ମୋବାଇଲ ଧରିଛି हाय गाइस आमे वर्तमान चेन्नई रे अछु ग्रीष्म छुट्टी होइतबारु आस्तिलु बुलिबा पई एबे गां को जिबु आउ एबे मम्मी बापा जे आम सान भणी जैकेट धरची मम्मी करो मम्मी जाउछंती बापा आउ आइथुरु पळेबु गां को ମମି ଛାଡ଼ିବା ପାଇଁ ମମି କୁଆଡ଼େ ଯାଉଛନ୍ତି मु निज ସେଠିକି କୋଉଠିକି ଯାଉଛନ୍ତି ବା ଲିଚି କୁଆଡ଼େ ଆସିଛୁ ଧନ मम्मी को छाड़ीबा पई एଠିକାର व्यू बहुत सुंदर କାଇଁ ଭିଉ ଏଇଟା पहाड़ हां आउ एठी जामकुली गछ भी होईची एबे खाइबु टिके जामकुली ଜାମକୁଳି ଖାଇବାକୁ ଯାଉଛୁ ଆଉ କିଏ ଯିବ आउ भौणी मोर बापा जाउछ देवी ହାଇ बापा କୁଆଡ଼େ ଯାଉଛ ବା ଜାମକୁଳି ଗାଁର ଦେଶୀ ଷ୍ଟାଇଲର ବି ଜାମକୁଳି ମିଳିବ ଦେଶୀ ଷ୍ଟାଇଲର ଚାଲ ଜାମକୁଳି ଗଛ ଦେଖେମି ତାପରେ ତାକୁ ଛାଡ଼ିବି ବସ୍ରେ ସେ ଯିବ ଡ୍ୟୁଟି ଆମେ ଜାମକୁଳି ଖାଇକି ଯିବା ହଁ କି ଏ ଚାଲ ଚାଲ ଗାଇଛି ଏ ତା ଭିତରେ କ'ଣ କରୁଛୁ ଲ କ'ଣ କରୁଛୁ କି ଏ ତା ଫୁଲ ଦେଖ କେତେ ସୁନ୍ଦର ଫୁଲ एठी बहुत ଏଟା କି ଗଛ ବା ଜଣା ପଡୁନି କି ସବୁ ଏ ଫ୍ରଣ୍ଟ ରେ ଦେଖ କେତେ ସୁନ୍ଦର ଫୁଲ ଗଛ ହେଇଛି ବା ଭାଇ ଦେଖ ଚେନ୍ନାଇରେ ରହିକି ବି ଦେଶୀ ଷ୍ଟାଇଲର ଜାମକୁଳିଆ ଖାଇବା ପାଇଁ ଯାଉଛେ ବର୍ତ୍ତମାନ এই ଦେଖ ସେ ଷ୍ଟାଇଲ ମାରୁଛନ୍ତି ଆମର ଏ 4-5 ଦଳ ଷ୍ଟାଇଲ ମାରୁଛନ୍ତି କିନ୍ତୁ ଜାମକୁଳି ଗଛ ଚେନ୍ନାଇରେ ଦେଖେଇମି ବହୁତ କମ୍ ହେଇଛି ଏଇ ଦେଖ ଷ୍ଟାଇଲ ମାରୁଛନ୍ତି ଆମର ଷ୍ଟାଇଲ ମ୍ୟାଡ଼ାମ ଆମର ଷ୍ଟାଇଲ ମାରୁଛନ୍ତି ଜାମକୁଳି ଗଛ ଦେଖେଇମି ଟିକେ ଅପେକ୍ଷା କର ଚେନ୍ନାଇର ଜଙ୍ଗଲ ଭିତରେ ଏଇ ଦେଖ ଏଇ ବର୍ତ୍ତମାନ ଜାମକୁଳି ଅଧେ ପାଚିଛି ହେଇ ତୋଳିଲି ଏଇ ଦୁଇଟା ତୁଳି ଦେଇକି ଛୁଆଙ୍କୁ ଦେଇଦେବା ତାପରେ ଆମେ ପଳେଇବା ଟାଇମ୍ ହେଇଗଲାଣି ବସ୍ ଟାଇମ୍ ଡ୍ୟୁଟି ଯିବେ ଏଇ ଜାମକୁଳି ଗଛ ଦେଖୁଛ ଚଢ଼ନି ଚଢ଼ନି ସାପ ଫାପ ଥିବେ କ'ଣ ଖାଉଛୁ ଜାମକୁଳି ଖାଇବୁ ଜାମକୁଳି ଖାଉଛୁ ନା ପକ ଜାମକୁଳି ଖାଉଛୁ ନା କ'ଣ ଖାଉଛୁ
ଜାମକୁଳି ଆରେ ଜାମକୁଳି ଖାଉଛୁ ପଳେଇ ଆସ ଯିବା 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 ଆଉ ଏଠିକି ଆସିବନି ଦେଖେଇଦେନି ଆସିବନି ଏକିଟିଆ ଏଠି ପଳେଇ ଆସ ମମି ଛାଡ଼ିଦେ ଆସେ ଟାଇମ୍ ହେଇଯିବ चलो पत्थर आसिक नब पूरा देख पाचिची गोटे गोटे जार पाचिची चलो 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 जीवा चलो ना ना एपटे से भल ना ना एपटे चलो माता कौन दी प्रकार फूल फुर्ची देखल एटा आसिक बस स्टाण्ड अपेक्षा करूँ बस आसो बर्तमान सब बस आसो बस आसने बस आम सब सॉरी मैडम आम ड्यूटी जी आम छाड़ी आम घर को पलैया अपेक्षा कर बस बस आसो बस आसा अपेक्षा कर बहुत दूर आस बस कहाँ रे बस जा जा जा